ደለ ተሌኩም ቃድረ ሰላመቼ ትከበቶ ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ምሴት ዱሉይ ለሀለ አክባር እቀርብ እግልኩም። አክባር ልቀርብ እግልኩም አድም ሳልሕ ሐሪሽ። ከክመ ልሙድ አርእስ አክባር። እድንያይት አምዕል ጋብሆት ሰረጣን ዲብ አስመረ ተዐየደት። መስኡለት ማሕበር አንሳት አቅሊም ግብለት ዲብ ዐቦት አንሳት ለአትናፈዕ እጅትምዓት ወዴት። ዳሕየት ዐሊ ግድር ምዴርየት ስነይ ባጥር ለዐለ ከደማት ማይ ጣቀት ጸሓይ እበ ክምሰል ሸቄ ገአ። ምን አክባር ካርጅ፣ እማራት ህድግ እብ ክሱስ ሐርብ ዩክሬን ትትሐደር። ርኢስ አሜሪካ ተምዊል እግለ እት ኩሩም ለዐለ ወራታት ሕኩመቱ ቀረረ። እቅትሳድ ሩስያ ሀጎጋይ ክምሰል አርአ ትሸርሐ። ምን አርእስ አክባር ዲብ ተፋሲሉ። 4 ፌብርዋሪ እድንያይት አምዕል ሕማም ሰረጣን እብ ደረጀት ወጠን ዲብ መዲነት አስመረ ዘከረት። ዝያድ ተፋሲል እሊ ከበር ምን ሳልሕ እድሪስ ገማ ልተላሌ። 4 ፈብርዋሪ እድንያይ አምዕል ሕማም ሰረጣን፣ ሰረጣን እብ ሕክምነ ሌጣቱ ልሳሌ እበ ትብል ሰቅራት እብ ደረጀት ወጠን እግል ሰልፍ ኢነታ ዲብ መዲነት አስመረ ዘከረት። እታ ወዚረት ዐመል ወመንገፎ እጅትማዕየት አሰይደ ሉል ገብረአብ ለሐድረት እተ ዓደት፣ ዲብ ወዛረት ዓፍየት ናይ ዶሉ ሙዲር ዓም ቅስም ዓፍየት ገቢል ዶክቶር ዐንደብርሃን ተስፋጽዮን እተ አስመዐ ከሊመት፣ ለአምዕል ሕማም ሰረጣን እትሊ ወክድ እሊ ዎሮ ምነ ዐባይ መታክል ዓፍየት ከምቱ እንዴ አትፋቀዳ፣ ፈሀም እግል ለዐቤ እግል ልትከደም ለለትናይት ከምቱ እንዴ ዘክራ፣ መሽክለትለ ሕማም ዲብ ዓኢለት ወምጅተማዕ ወደውለት ዐቢ ሰበት ቱ፣ ሸዐብ ለለሻርክ ገለድ ከም ለትሐዜ አፍሀማ። ርኢሰት መሕበር ወጠን ሕማም ሰረጣን አሰይደ ሮማ ገብረየሱስ እብ ጀሀታ፣ መሕበሮም እብ ረዓየት ሕኩመት ዲብ ዮም 9 ኖቨምበር ሰነት 2024 ሙእተመር እንደ ወደ ከም ተአሰሰ እንደ ሐበረት፣ እትሊ ወክድ እሊ ብዝሐ አንፋሩ 400 ባጽሕ ከም ህላ ሸርሐት። ሕኩመት እግል ሐማይም ሰረጣን እብላ ከደማት ተህይብ ከም ህሌት እንዴ አብርሀት፣ አስክ እላ ዲብ መሕበር ለኢትከምከመው ለሐመው መዋጥኒን እግል ለሀሉ ሰበት ቀድሮ፣ ምነ ለኢተሐዜ ስራይ ዐድ እንዴ ጀመለው፣ መትነፈዐትለ ወዛረት ዓፍየት ለልትሀይብ ከደማት እግል ልግብኦ አትፋቀደት። ዲብ ደንጎባ እብ ሰበት ሕማም ሰረጣን ለህለ ፈሀም ለወቅል መሓደራት እብ ሰብ መቅደረት ዓፍየት ተህየባ። ዲብ ዐለም ዎሮ ምነ ስስ ለሳድፍ ሞት እብ ሰረጣን ለትመጽእ ከምታ ተቃሪር ዓፍየት ለአፍህም። እድንያይ አምዕል ሰረጣን እብ ደረጀት ዐለም ውሕደትና እብ ፍንቲትና እበ ትብል ሰቅራት እግል 26ይት ኢነተ ዘከረት። ሐምደካ ሳልሕ ገማ። ዲብ ብዕድ ከበር ምን ንትዐዴ፣ መስኡለት መሕበር ወጠን አዋልድ አንሳት ፈረዕ አቅሊም ግብለት አሰይደ ሰናይት አፍወርቂ፣ ዲብ ሐስያት ምፍጋር ጸሓይ ምዴርየት ዐዲ-ቀይሕ ምስል ለህለየ አንሳት ዲብ አሀምየት መትነዛም ወመሻረከት አንሳት ዲብ ዐግሎ ተዕሊም ሀድገት። ዲብ ዮም 2 ወ3 ፌብርዋሪ ዲብ እዳራት ደዋይሕ ኢጊላ፣ መሰጎሎ ዙላ፣ ሰፊራ ወሲቢራሶ ዲበ ገብአ እጅትምዓት ዶር ወመሻረከት አንሳት ዲበ ሐልፈ መራሕል ለሸርሐት አሰይደ ሰናይት፣ ፈሀም አሳስ መትነዛም ወመትነዛም ህዬ አሳስ ዐውቴ ሰበት ቱ፣ ፈሀም እንዴ ወቀለያ መትነዛመን እግል ለአተርዳ ወመሻረከተን ዲብ ኩሉ በራምጅ ወጠን እግል ለዓብያ ትላኬት። አሳስ ዐቦት ተዕሊም ቱ ለትቤ አሰይደ ሰናይት፣ አድረሶት አንሳይት አድረሶት መጅተማዕ ሰበት ቱ፣ እዳራት ወለልትሰምዖ ጀሃት መሻረከት አንሳት ዲብ ተዕሊም እግል ቲዚድ ወዐዋዲ ዴራይ እግል ልስረት ምስል እግል ልክደሞ ትፋኔቶም። ዲብ ምግባይ መክተብ መሕበር ወጠን አዋልድ አንሳት ኤረትርያ መስኡለት ዕላቃት ካርጅ አሰይደ እሙነ ሳልሕ እብ ጀሀታ፣ ናይ ዓፍየት ገሮብ እጅትማዕየት ወዐቅል መደረት እብ ሰበትላ ለአጀሬ ዐዋዲ ወመሻክሉ ተውዴሕ ሐቆለ ሀበት፣ እግል መራቀበቱ እግል ልትከደም ተሐሰበት። መሻርከት ዲብ ደንጎበ ዓይላት ለአረፈዕ አንሳት ሰዳይት እግል ትግበእ እግለን፣ ፈሀመ ስያሰት ወመቅደረት አንሳት እግል ልትወቀል አትፋዝዖት እግል ልግበእ፣ ድሩስ ምህናት እግል ልትነዘም እለን ወመትከምካም ደገጊት እግል ለአተላሌ ትፋኔት። እት ምዴርየት ስነይ እዳረት ደዋይሕ ዐሊ ግድር እብ ሰበብ መሐገዝ ጣቀት ክድመቱ ሕድድት ለዐለት ከደማት ማይ ሲቶ ጣቀት ጸሓይ እንደ ትዳሌት እግሉ፣ ክድመት ታመት እግል ለሀብ ክምሰል አንበተ፣ መስኡል ለእዳረት ደዋይሕ አሰይድ ፈረጅ መሕሙድ ሐበረ። ሐድ 300,000 ናቅፋ ለፈግረ እግሉ አላት ጣቀት ጸሓይ ዲብ ክልኤ አካን ክምሰል ትዋተደ ዲብ ለሐብር፣ ሐድ 6,000 ስካን ዐሊ ግድር፣ እንጅሓይ፣ መከሰራት ወካምብ ዐሸራ ማይ ጽሩይ እግል ልስተው ክምሰል ቀድረው አትአመረ። መትአንባት ለከደማት መርሀዮ ክምሰል ሀበዮም እንደ ሸርሐ፣ ዲብ ሰርገለ ሽቅል ሐዞቶም ለአውፈው እዳራት ምዴርየት ስነይ ወአቅሊም ጋሽ ባርከ ሐመደ። ምን ልጅነት ዐማር ማይ ሲቶ ዐሊ ግድር አሰይድ የማነ ወልዳይ እብ ጀህቱ፣ ለዐለ መሐገዝ ማይ እግል ልርሄ ለአትበገሰው አንፋር ልጅነት እብ መትሰባል ምን ከድመው፣ ለበርናምጅ ክምሰል ተዐወተ እንደ ሐበረ፣ ጣቀት ጸሓይ መርዒት ሐቆ ገብአ እግላ ከደማተ ሰኒ ክምሰልቱ፣ ስካን እብ ዋጅብ እግል ልትናፈዕ እበ አተንብሀ። ለስካን እብ ጀህቶም ለሀለ መሐገዝ ማይ ዲብ መናበረቶም እደ ወደ ሰበት ዐለ፣ መትአንባት ለክድመት ራሐት ክምሰል ሀበዮም እንደ ሸርሐው፣ መባደረት ልጅነት ወዲበ ሽቅል ለሻረከው ጀሃት ሐመደው። በራምጅ ተድቢር ወሰለፍየት ፈረዕ አቅሊም ምግብ ዲብ ሰነት 2025 ላላተግነ ሽቅል ክምሰል ሸቃ ዲብ ዮም 3 ፌብርዋሪ እተ ወደዩ ተቅይም ሸርሐ። መስኡል ለፈሬዕ አሰይድ ሳምሶም ዮሐንስ ዲበ ቀደመዩ ተቅሪር፣ እተ ሐልፈት ሰነት ዲብ ዘባይን ለአትዋዝዐ ማል ሰልፈት እግል ልትጀማዕ እበ ገብአ ካድም፣ ለቅያስ እብ 21 ምእታይት ክምሰል ዜዳ፣ 62.6 ሚልዮን ናቅፋ ለዐለ መትመዳት ሰለፍየት፣ ዲብ 76.5 ሚልዮን ናቅፋ ክምሰል ትወቀለ ሐበረ። እምበል እሊመ፣ ዐደድ ለልትሰለፎ መዋጥኒን ምስል ናይ ሰነት 2024 ዲብ ልትመጣወር፣ እብ 13.9 ምእታይት ቅያስለ ዕዳዮም ለፈደው ህዬ፣ ምን 52.6 ምእታይት ዲብ 65.5 ምእታይት ክምሰል ትወቀለ አብርሀ። ናይ ዶሉ መመቅረሓይ ሽቅል መክተብ መርከዘ አሰይድ ታፍላ አስመሮም እብ ጀሀቱ፣ ዶር እዳረት አቅሊም ዲብ ወራታት ለመአሰሰት ላልትሐመድ ክምሰል ዐለ፣ ወዲብ ሂበት ወሐየቦት ማል ስርጉል ለሀለ ሽቅል ላልትሐመድ ክምሰልቱ ሸርሐ። መሻርከት ዲበ ሀበው ረአይ ለተህየበት ሰልፈት ዲብ ወክዳ እግል ትትጀማዕ፣ ወእብ መጃምዕ ለትገብእ ሰለፍየት እግል ትዕቤ ህዬ እግል ልትከደም ዲበ ለልብል አራእ ቀደመው። ዲብ እዳረት አቅሊም ምግብ ምዲር ቅስም እዳረት ወማልየት አሰይድ ተኬ ቀለተ ህዬ፣ ለመአሰሰት መዋጥኒን እብ እቅትሳድ ርሖም እግል ልርፍዖ ወልጠወሮ ትወድዩ ለህሌት ወራታት እንደ ሐመደ፣ መትነፈዐት ለእሉ ረክቦ በክት እብ ዋጅብ እንደ ትነፈዐው እቡ፣ መናበረቶም እግል ለአጥፍሖ ወዕዳዮም እት ወክዱ እግል ልፍደው ተሐሰበ። ፈሬዕ በራምጅ ተድቢር ወሰልፈት አቅሊም ምግብ ዲብ ስስ ፍሮዕ ወ66 ባንካት ደገጊት ለልትከምከሞ ዝያድ 11,000 ዘባይን ህለው እሉ። ዲብ ዐዲ ኳላ እብ መዓወነት መክተብ ዐመል ወመንገፎ እጅትማዕየት ወመሕበር ወጠን ሸባብ ወደረሳ እግል ሰለስ ወሬሕ ቴክኖሎጂ ኮምፒተር ለደርሰው ሸባብ ደሐረው። ለድሩስ እብ ፍዕል ወሸሬሕ ለተለ ክምሰል ዐለ ለወድሐ መስኡል መሕበር ወጠን ሸባብ ወደረሰ ዲበ ምዴርየት አሰይድ ጀማል ኑር፣ ለሀደፍ መቅደረት ምህነት ሸባብ እንዴ ዐቤት፣ ዶሮም ዲብ መጅተመዕ እግል ሊዚድ ክምሰልቱ ሸርሐ። ናይ ዶሉ ምዲር ምዴርየት ዐዲ ኳላ አሰይድ ተስፋይ አብርሃ እብ ጀህቱ፣ እሊ መጦር ተዕሊም አካዳሚ ለትነዘመ ድሩስ፣ መቅደረቶም ወአምሮም ለለአደቅብ ክምሰልቱ እንዴ ሐበረ፣ ለእሉ ረክበው ድሩስ እብ ሽቅል እንዴ ጠወረዉ፣ ዲብ ስናቶም ተእሲር እግል ለሀሌ እግሎም ክምሰል ልትሰእ ምኖም ሐበረ። እሊ ክእነ ዲብ እንቱ፣ መሕበር ወጠን ሸባብ ወደረሰ እብ አሳስ ስታት እስትራተጂ ሐምስ ሰነት ዲበ ሐዲስ ሽቅል ወራታት መሕበር ለአተንከበ ድሩስ፣ እግል መመቅረሐት ወጀሃት ተናዚም ሸባብ ዲብ እንዳ ገርጊስ ወዐዲ ከለ ክምሰል ሀበ ወኪለት ኤሪና ምነ ምዴርየት ሐበረት። ከበር እስትሽሃድ። ነፈር ውዛረት ዓፍየት መናድል ገዲም ረዘነ ሐድጉ ዘሙይ ዲብ ዮም 3 ፌብርዋሪ ዲብ 74 ሰነት ዕምሩ እብ ሕማም አስተሽሀደ። ዲብ ወሬሕ ጃንዋሪ 1975 ዲብ ጀብሀት ተሕሪር ኤረትርያ ለፈግረ ወዲብ ሰነት 87 ምስል ምግባይት ቅያደት ጀብሀት ተሕሪር ኤረትርያ በህለት ሳግም ዲብ ጀብሀት ሸዕብየት ተሕሪር ኤረትርያ ለትሓበረ ናድል ረዘነ፣ ዲብ መደት ግድለ ስላሕ ዲብ ዴሽ ሐርብ ወቅስም ዓፍየት ሐቆ ሕርየት ህዬ እብ ምህነት ዓፍየት ዲብ ለትፈናተ አካናት ኤረትርያ እንደ ትየመመ ሸዐቡ ወወጠኑ እብ መሰባል ለከድመ ምሔርባይ ቱ። ሽሂድ ምናድል ረዘነ ሐድጉ በዐል ፈራዕ ወእብ ሐቲ ወለት ቱ። ዓደት ቀብሩ ህዬ ዮም 4 ፌብርዋሪ ሳዐት 4 አልዐስር ዲብ መቅበረት ምሔርበት አስመረ ገብአት። ውዛረት ዓፍየት እብ እስትሽሃድ ነፈረ ገዲም ምናድል ረዘነ ሐድጉ ዘሙይ ሐዘነ ዲብ ሸሬሕ እግል ዓኢለቱ፣ መልህያም ግድላሁ ወመሻቂቱ ኤማን ወሰብር ለሀበኩም ትብል። ሓይሳም ወሓይሳት ሐቆለ መትዐደይት ህዬ እብ አክባር ካርጅ አቀብለኩም። እብ ድግማን አርሕብ ብኩም። አክባር ካርጅ እማራት። ቀድየት ሐርብ ዩክሬን ለትከስስ ካልአይት ውካን ትገብእ ለህሌት ህድግ ሩስያ፣ አሜሪካ ወዩክሬን ዮም 4 ፌብርዋሪ ዲብ አቡደቢ እማራት አንበተት። እላ እስክ ዮም 5 ፌብርዋሪ ለትተላሌ ህድግ ዲብ አውሐዶት ፍንጌር ዶር ሰኒ እግል ለሀሌ እለ ክምሰል ቀድር፣ ሩስያ ወዩክሬን ሐቴካ እብ ጀሀታ እተ እሉ አፍገራየ ሸሬሕ ሕቡራት ህለያ። ቀድየት አብጠሮት ዘብጥ ምን አግደ አጄንዳት ናይ እላ ካልአይት ህድግ ክምሰልቱመ ልትሸረሕ ሀላ። እተ ሐልፈ ወርሕ ጃንወሪ ዲብ ፍንጌ ወካይል ሩስያ፣ ዩክሬን ወአሜሪካ ዲብ መዲነት አቡደቢ ለገብአት ክነ ለትመስል ህድግ፣ እብ ፍንጌር ወክላፋት ክምሰል ተመት ለልትዘከር ቱ። ምናተ ለህድግ ቤንየይት ክምሰል ዐለት ወካይል ሰልሲተን ለድወል ዲብ ወክዱ ሕቡራም ዐለው። ሩስያ፣ አሜሪካ ወዩክሬን ሐርብ ዩክሬን እብ ህድግ እግል ለአክትም ህድግ ስላስየት ዋድያ ክምሰል ህለያ ዲብ ቀበት እለን ዋድያ ለህለያ ዲብ ቀበት እለን አርበዕ ሰነት እግል ሰልፍ ኢነተን ክምሰልቱመ ልትአመር። ርኢስ አሜሪካ ዶናልድ ትራምፕ ዲብ ዐዱ ሱዱፍ ለአስመነ ገሌ አትካራም ወራታት ሕኩመት እግል ለአንብት ተምዊል እግል ልግባእ ቀረረ። እብ አሳስ እሊ፣ ድፋዕ፣ ዓፍየት፣ ተዕሊም ወአሽቃል ለብእቱ መአሰሳት ሕኩመት እግል ተምዊሉ ለትውዕል 1.2 ትሪልዮን ዶላር ለትገብእ ሚዛንየት ፋግረት እሉ ህሌት። ለምስዳር እብ ሰበብላ እብ ድግማን ደብእ ወራታት ሕኩመት እግል ትጅሬ ለትቀድር ከሳር እግል ትትሀወን ለሀደፉ ክምሰልታ ርኢስ ትራምፕ አትአመረ። ደዓም ዲብ አሜሪካ እባ ሳደፈ ወዝያድ አርበዕ አምዕል ለአተላለ አትካራም ወራታት ሕኩመት ዝያድ 11 ቢልዮን ዶላር ከሳር እቅትሳድ ክምሰል ጅሬት ተቃሪር ለአፍህም። ለዲብ አውርሐት ኦክቶበር ወኖቨምበር ለሳደፈተ ሓለት፣ መጅልስ ለዐድ ዲብ ትልም ተምዊል እግል ልትፋሀም ምን ኢቀድረ ክምሰል ሐሶሴት ለልትዘከር ቱ። እት ሰነት 2025 ቅያስ ዐቦት እቅትሳድ ሩስያ ምስለ ቀደሜሀ ለዐለት ሰነት ልትርኤ ዲብ ሀላ፣ ክምሰል ነቅሳ ርኢስ ቭላድሚር ፑቲን ሐበረ። ዲብ ሰነት 2023 ወ2024 ዝያድ 4 ምእታይት ለዐለ ቅያስ ዐቦት እቅትሳድ ሩስያ፣ ደዓም ዲብ ሐድ 1 ምእታይት ክምሰል ትከራቱ ሽሮሕ ለሀላ። ሐርብ ዩክሬን እግደ ህዬ፣ ድወል ምውዳቅ ጸሓይ ዲብ ዐዱ ነስአሁ ለሀለያ ምስዳራት ጻብኢት አስባብ ናይለ ሐጎጋይ እቅትሳድ ክምሰልቱ ሕኩመት ሩስያ ትሸኬ። ምናተ፣ ምስለ ዲብ ዐዱ ትገብእ ለህሌት ጻብኢት ልትርኤ ዲብ ሀላ፣ ለዐቦት እቅትሳድ ክብትት ክምሰልተ እብ ተውሳክ አትአመረ። ድወል ምውዳቅ ጸሓይ እበ ሐርብ እንዴ አመሳመሰያ፣ ዲብ ሩስያ እብ ትሉሉይ መኔዕ ቀርረ ክምሰል ጸንሐያ ለልትዘከር ቱ። ምን ሰነት 2022 ልተላሌ ለሀለ ሐርብ ዩክሬን፣ ዲብ ሩስያ ሌጠ እንዴ ኢገብእ፣ ዲብ ረአስላ እግል ዩክሬን ሰዳይት ዐስከርየት ዋድያ ለህለያ ድወል ምውዳቅ ጸሓይ፣ መደረት እቅትሳድ ክብድት ስቡብ ክምሰል ሀላመ ልትአመር። ሓይሳም ወሓይሳት መተቅብለት አክባር እለ ሰዓት እግል አትምም፣ አርእሱ እብ ድግማን። እድንያይት አምዕል ጋብሆት ሰረጣን ዲብ አስመረ ተዐየደት። መስኡለት ማሕበር አንሳት አቅሊም ግብለት ዲብ ዐቦት እቅትሳድ ለነፌዕ እጅትምዓት ወዴት። ዳሕየት ዐሊ ግድር ምዴርየት ስነይ ባጥር ለዐለ ክዳማት ማይ ጣቀት ጸሓይ እበ ክምሰል ሸቄ ገብአ። ምን አክባር ካርጅ፣ እማራት ህድግ እብ ክሱስ ሐርብ ዩክሬን ትትሐደር። ርኢስ አሜሪካ ዶናልድ ትራምፕ ተምዊል እግል ለአትኩሩም ለዐለ ወራታት ሕኩመቱ ቀረረ። እቅትሳድ ሩስያ ሐጎጋይ ክምሰል አርአ ሸርሐ። ናይ እለ ሰዓት አክባር ዲብ እለ አተምም፣ ምሴት ኬር ወበርከት ምስል ለተሌ በራምጃትና።